አሰላም ዐለይኩም ሓይሳም መታብዒን ኤሪሳት፣ ዮም 8 ዩልዮ ሰነት 2022 ቱ፣ እግል ዮም ዱሉይ ለሀለ አክባር እግል እቅረብልኩም። ክሰልፍ ፈርስ አክባር። ሕኩመት አቶብያ ህጁማት እርሃብ ተአፈሽል ክም ህሌት ሸርሐት። ቅትላይ ኤርምያስ አስገዶም፣ ኒፕሲ ሀስል ሙጅርም ቱ ትበህላ። ርኢስ ውዛራ ብርጣንያ ቦሪስ ጆንሰን ምን ስልጠቱ እግል ልትከረ ክምቱ፣ እት ዮም 7 ዩልዮ ረስሚ ሸርሐ። ለአቤረስ አክባር ሰመ ጽንሐኩም፣ ተፋሲሉ ልተላሌ እግልኩም። ቅዋት አምን ሕኩመት አቶብያ እት ቀበት እለ ሳምን ሌጣ እት አዲስ አበባ እግል ልግበእ ሕሱብ ለዐላ ስስ ህጁም ናይ እርሃብ ክም አፍሸለው፣ ርኢስ ውዘራእ አብይ አሕመድ ሸርሐ። ለርኢስ ውዘራእ እለ ሸርሐ፣ እት ዮም 7 ዩልዮ እግል ምጅልስ ሸዐብ አቶብያ እተ ወደዩ እጅትማዕ፣ እተ ደውለት ስዱ ሓልፍ ላለ ነዓር ቀባይል ለከስስ ምን አንፋር ምጅልስ ሰኣላት ዶል ቀደመ እቱ ቱ እሊ ተውዴሕ እሊ ለሀባ። እት ዮም 7 ዩልዮ እት መዲነት አዲስ አበባ እግል ልግበእ ሕሱብ ለዐለ ህጁም እርሃብ፣ ለዐመልየት እብ አንፋር አምን ክም ፈሽለት እንዴ አሸረ አብይ አሕመድ፣ ዴሽ ወቅዋት አምን አቶብያ እግል ደሐን ሸዐብ ወደውለት መይቶ ክም ህለው አትፋቀደ። ሕኩመት አከይ መቅሬህ ቀባይል እግል ትክራዕ ክም ኢቀድረት ወቅዋት አምን ናይለ ደውለት እግለ እት ክል አምዕል እንዴ ተአኬ ገይስ ለህሌት ዛሂረት ለአመሾ ምነ ህለው ለልብል ምን አንፋር ምጅልስ ለቀርበ ረአይ ለርኢስ ውዘራእ ክም ኢትከበተዩ፣ መናፍዕት ርሖም ወሽዑር ቀባይል እቡ ለልትደረኮ ገሌ አንፋር ሕኩመት ወአምን ክም ህለው እንዴ አሸረ፣ ሕኩመት ላኪን ለትትቀደረ ትወዴ ክም ህሌት አከደ። እት ጋምቤላ፣ ቤኒሻንጉል፣ ኦሮምያ ወገሌ ደዋይሕ አቅሊም አምሐራ እንዴ ለአኬ ገይስ ለሀለ ነዓር ቀባይል፣ ለእብ ሐርብ አድሕድ ሐዋኒተ ካርየት ለህሌት ሕኩመት ፌደራልየት አቶብያ፣ ምን እዴሃ ፋግር ክም ሀላ ሙተቅብለት ለሐብሮ። እብ ሰበብ ሐርብ አድሕድ ለበዝሐ አቃሊም አቶብያ ምን ሕድ ስቀት ክም ረፍዐ፣ ወሕኩመት ፌደራልየት እት ምግብ እትጃህ ባዲ ምነ ክም ሀላ እንዴ አሸረው ለሙተቅብለት፣ እብ ፍንቲት፣ እንዴ ልትኬለም ገይስ ለሀለ ነዓር ገባይል እተ ደውለት ዝያድ ፈንጨጋር እግል ልሰብብ ክም ቀድር ልትሸረሕ ሀለ። አቶብያ ደማር ሻምል ገይስ ክም ህሌት ዔማታት ምን ውዛረት ካርጅየት ኤረትርያ እተ ሐልፈ ወሬሕ ዩንዮ ሕቡራም ክም ዐለው ለልትፈቀድ ቱ። ርኢስ ውዘራእ አብይ አሕመድ ለምስል ቃይድ ሐሽም ሸዕብየት ለአታያ ሽራከት፣ እሸረክ እንዴ አቴቱ፣ ምስል እሱወ ጀሀት አቶብያ ክም በጥር መሲሩ ባዲ ምኑ ክም ሀላ ለዔማታት ሕቡራም ዐለው። ምን አቃሊም አምሐራ ወዐፈር ስቀት ወአማነት ካስር ለሀለ አብይ አሕመድ፣ እተ ክል ዶል ጠልሜነ ለልብል መፍሁም ለቡ ሸዐብ ኦሮሞ ቅቡልየት እግል ልርከብ ለወደዩ ጅህድመ ክም ኢተዐወተት ቱ እንዴ ሐበረው ለዔማታት፣ እት ስያሰት አቶብያ ዐቢ ተእሲር ለቡ አቃሊም እት ክእነ መስል ደረጀት ርፍዐት ስቀት ክም ትበጽሐ፣ እት ዳክል ወካርጅ ምስል ለትናስቡ ጀሀት ሽርከት ለርኤ ለሀላ፣ ቅቡልየት ወአህምየት ሕኩመት ፌደራልየት ኢትዮጵያ አክል እት ብቆት ክሪት ክም ህሌት ለለርኤ ክምቱ ሐበረው። አከይ መቅርሕ አቃሊም፣ ነዓር ቀባይል እንዴ ትወሰከ እቱ፣ መሻክል ኢትዮጵያ እት መደት ሐጫር ለልትባላሕ ክም ኢመስል ለሸርሖ ጀሃት ሕዳም ኢኮን። መሕከመት ሎስ አንጀሎስ አሜሪካ፣ ለኤረትሪ አምሪኪ ፈናን ኤርምያስ አስገዶም፣ ኒፕሲ ሀስል ለቀትለ ነፈር ሙጅርም ክምቱ አከደት። እሊ ኤሪክ ሆልደር ለልትበህል ወድ 32 ሰነት፣ እግል ኒፕሲ ሀስል መልሀይ ንእሹ ወግዋሬሁ ክምቱ፣ ወእባ እት ረአስ ኒፕሲ ለወደዩ ዘብጥ ስላሕ ብዕዳም ክልኦት ነፈር ጁርሓም ክም ዐለው፣ ወእብ ጀርቤ ቀትል ናይለ ክልኦት ነፈርመ ሙጅርም ክምቱ ትበህላ። እሊ ሙጅርም እት እንቱ ርኩብ ለሀላ ቀየትላይ፣ ለጀሪመቱ እስክ ዕዳም እግል ልትፈረድ ክም ቀድር ብዝሓም ጀሃት ቀይሞ። እት ሰነት 2013 እት ባብ ድካኑ እብ ጠልገት ለትቀተለ ኒፕሲ፣ ዎሮት ምነ እት ሙሲቀት ራፕ ቅቡልየት ወስሜት ራክብ ለዐለ ፈናን ቱ። እተ ነብር እቱ ለዐለ ደዋዬሕ ምና ምጅተማዕ ሓግላም ላቶም ሰዴ ወእት ሽቅል ዐማር ፍሩር ክም ዐላ ለልትሀደግ ኤረትሪ አምሪኪ ላቱ ሞቱ፣ እግል ኩሉ ሸዐብ ሎስ አንጀሎስ ወአግዳም ምውዳቅ ጸሓይ አምሪካ ክም አሰፈት፣ ወዲብ ዓደት ቀብሩ እሙራም አንፋር ለልትረከቦ እቶም አላፍ እሎም ክም ሐድረው ልትአመር። ርኢስ ውዘራእ ብርጣንያ ቦሪስ ጆንሰን ምን ስልጠቱ እግል ልትከሬ ክምቱ እት ዮም 7 ዩልዮ ረስሚ ሸርሐ። ለርኢስ ውዘራእ እሊ ቀራር እሊ ለበጽሐ ሱቀት ወተእይድ ናይለ ዝያድ ሕምሰ ወዚር ሐቆለ ሐግለ፣ ለበዝሐው አንፋር ሕዝብ መሓፍዚን ምን ስልጠቱ እግል ልትከሬ ጠለብ ቀደመው እቱ። ሕዝብ ልህቱ ወክሉ ዐላ ክም ኢሐዝዩ ሐቆለ አከደ፣ ምን ስልጠቱ እግል ልትከሬ ክምቱ እንደ አሸረ ቦሪስ ጆንሰን፣ ለሕዝብ አስክ እግሉ ለበድል ርኢስ ውዘራእ የምም ሌጠ እሽቅል እግል ልጽናሕ ክምቱ አከደ። እሊ እስክ ገብእ፣ ሽቅል ሕኩመት እግል ኢልትዐጠል ናይ ዶሉ ምጅልስ ውዘራእ ይሙም ክም ሀላ ሸርሐ። ብዝሓም አንፋር ሕዝቡ ላኪን፣ እንደ ትከራ ስልጠቱ እግል ናይቡ እግል ልሰልመ ጠልቦ ህለው። አንፋር መዓርዲን ሕዝብ ዑማል፣ ሕኩመት መርሕ ላላ ሕዝብ መሓፍዚን እግል ቦሪስ ጆንሰን እብ ሸፋግ ሐቆ ኢነወከው፣ እት ረአስ ናይ ዶሉ በርለማን ናይለ ደውለት ዐደም ሱቀት ወሸክዋት እግል ልቅነጽ ክምቱ ለሐዝሮ ህለው። መትከራይ ቦሪስ ጆንሰን፣ እቅትሳድ ብርጣንያ ለሀጎጌ እቱ ለሀላ ወቅት፣ ወእብ ሰበብ እት ዐለም ልትርኤ ለሀላ ሀጎጋይ እቅትሳድ ወኢመስኩበት፣ ወእተ ትመጽእ ሰነት ብርጣንያ ምስላ ሐግለያ ብዝሓት ድወል ዐለም እግል ኢትትረተብ እታ ልትፈረህ እቱ ለሀላ ወቅት ቱ። ሰለስ ሰነት ስልጠት ለጸንሐ ቦሪስ ጆንሰን፣ እዳረት ስያሰት እቅትሳድ ወዓፍየት ክምሰሉመ፣ እት ዕላቀት ዳክል ሕዝብ መሓፍዚን አክጣአት ዋዳ እንዴ ትበህለ፣ ምን ሕዝቡ ወመዋጥኒን ቅቡልየት እንዴ ለሐግል ክም መጽአ ልትአመር። ሓይሳም ሙታብዒን ኤሪሳት፣ እግል ዮም ዱሉይ ለዐለ አክባር ዲብላ ታምም ሀላ።